ိသတ်များအလုံးမဲ့မင်္ဂလာပါရှင် Ghost Story YouTube Channel ကနေပြီးတော့ပြန်လည်လို့ကြိုဆိုလိုက်ပါတယ်ပရိသတ်တွေအလုံးအတွက်အခုတင်ဆက်ပေးသွားမယ့်ဇာတ်လမ်းလေးကတော့စာရေးဆရာမောင်တင်ဆန်းရေးသားထားတဲ့အောင်လန်းဘိုးထင်နဲ့နှလုံးသားကြီးသူများဆိုတဲ့ဇာတ်လမ်းလေးရဲ့အစားဆုံးကိုတင်ဆက်ပေးသွားမှာဖြစ်ပါတယ်ဇာတ်လမ်းကြောင်းရလေးကိုမတင်ဆက်ခင်မှာကျမတို့ Channel လေးကို Like and Subscribe လေးနှိပ်ပြီးခေဖို့တောင်းဆိုကြပါတယ်အသေးသေးတင်ဆက်သိရှိဖို့အတွက်ကတော့ဗီနာနိုတီဘဲလေးကိုလေးနှိပ်ပြီးခဲ့ပါအောင်နော်အားလုံးကျေးဇူးများတင်ပါတယ်ရှင်ဒီဇာတ်လမ်းလေးကိုတင်ဆက်ပေးသွားမယ့်သူကတော့ကျမဖွေးဤပဲဖြစ်ပါတယ်ရှင်ရွာလူကြီးရဲ့အိမ်မှာတော့စေးစရာကြီးအလုံးရှုံနေရဲ့အကြောင်းမှာရွာလူကြီးရဲ့တားဖြစ်သူဖိုးထွေးမှာခြေထောက်ကိုမိန်းထိုးမိတာကြောင့်ဖြစ်ပါတယ်ဖိုးထွေးဟာအခုအချိန်မှာတော့အိမ်ရထဲမှာလေးပြီးအပြင်းပြနေရဲ့မျိုးစင်းရုံကိုတင်မယ်လို့ရွာလူကြီးကပြောတဲ့အခါဖိုးထွေးကအကြောက်ကံညင်းနေလေပါတယ်မျိုးစေးယုံတော့မတော်ဘူးအပေါ့ကျုပ်ကိုစေးယုံခေါ်သွားရင်ကျုံအိမ်ကနေထွက်ပြေးမှာနော်ခက်ပြီကွာမင်းတရားကပြင်းနေကွာစေးယုံသွားမှာဖြစ်မယ်ထင်နေဖိုးထွေးရဲ့အပေါ့ရွာလူကြီးကအဲ့ဒီလိုပြောတဲ့အခါမိခင်ဖြစ်သူမှလည်းညှိုးငယ်တဲ့အတန်လေးနဲ့တားဖြစ်သူဖိုးထွေးအားဖြောင်းဖြားလေပါတယ်ဖိုးထွေးငါသားမတော်ရင်ခြေရောက်ဖြတ်ပြေးရလိမ့်မယ်ဖြတ်ရဖြတ်ရဗျာမျိုးစေးယုံကအတုံးကြီးတွေကိုရင်လွှဲစိမ်မီထိုးတာပိုဆိုးတယ်ဗျဖိုးထွေးဟာစေးယုံတင်မဲဆိုတဲ့မိဘနှစ်ပါးရဲ့စကားကြောင့်ချွေးများပြန်လာတယ်သူစေးယုံစေးကန်းဆိုရင်မသွားချင်မှမောင်ဘိုးထင်တို့အရွယ်မှာစေးယုံကိုတခါသွားပို့တယ်စေးယုံကဆင်းရဝင်းဟာသူ့ကိုစေးထိုးရမှာအဲ့ကိုအရင်ဆိုင်ပြီးတော့စေးမထိုးဘဲတခြားသူကိုစကားပြောနေတယ်ဆင်းရဝင်းရဲ့အဲ့ကတုံးနေတယ်လို့သူ့ထင်ပါတယ်သူ့ကိုစေးမထိုးခင်အကူပြပြီးတော့စကားပြောနေတာကိုသူ့ဘလို့မှမခံစားနိုင်မှဆေးထိုးရမှနဲ့ခြေထောက်ဖြက်ရမှတခုရွေးဆိုရင်တော့ခြေထောက်သာဖြက်မယ်လို့မိုက်မဲစွာဆုံးဖြတ်ချက်ချထားတယ်။ရွာထဲကဆေးစရာကြီးကဖိုးထွေးရဲ့ထန်ရအောင်တေးချားစွာဂရုစိုက်ကုသပေးအောင်အနှဲငယ်တက်တောင်လာပြီးဖြစ်ပါရဲ့။မောင်ဘိုးထင်တို့ကဖိုးထွေးရဲ့အိမ်မှာတနေကုန်ရှိနေပြီးထမင်းစားချိန်မှသာပြန်ကြတယ်။အခုလေဆေးစရာကြီးကဖိုးထွေးရဲ့အနာကိုဖန်ရည်ဆေးပြနေတာကိုကြည့်ပြီးတာအေးမှစကားဆိုပါရယ်ကိုဖိုးထွေးဒံရကြီးရလေဗျာကြောက်စရာကြီးဒီတက်ကောင်းရောကောင်းမှမလားမသိဘူးတာအေးရဲ့စကားကြောင့်ပေတူးဟောင်းတာအေးရဲ့နေရင်ကိုတချမ်းရိုက်လိုက်ပြီးတော်တော်ဆိုးတဲ့ကောင်ပဲနေမကောင်းတဲ့သူစိတ်ကတိကောက်ဖြစ်အောင်ဘာလို့လျှောက်ပြောနေရလဲကွာသူခြေတော့ဖျက်ရမယ်ဆိုရင်တော့ကောင်းတဲ့လူသားပြောရတယ်ကွာမင်းကဘာမှအရေးကြီးမသိဘူးပဲလူနာဖိုးထွေးကပေတူးရဲ့စကားကြောင့်မိန်းနေရကနေမျက်လုံးချက်ချင်းပွင့်လာပြီးစေးစရာကြီးကိုကြည့်ပြီးတော့ကျုပ်ခြေထောက်ကဖျက်ရမလားဆရာကြီးဖိုးထွေးရဲ့အမေကိုစေးစရာကြီးကခေါင်းငိတ်ပြီးပြနေလျာဟာငါလူဖြစ်ရှုံးပြီငါခြေပြက်ကြီးဖြစ်ပြီကိုဖိုးထွေးခမည်းခြေပြက်လေဘာမှမပူနဲ့ကျုပ်တို့ရှိပါတယ်ခမရစိတ်တက်မကြနဲ့ဗျာ။အေးဟုတ်တယ်တငယ်ချင်းငါတို့ရှိရင်မင်းခြေတော့ဖြစ်ရရင်မင်းရဲ့လေတွေကိုငါထုံကူပေးပါမယ်ကွာ။ဟုတ်တယ်ကျုံနဲ့တာအေးလေးခမရเจ้าနေရတဲ့နွားတွေကိုကြောင်းပေးပါမယ်။ဘာမှအားမငယ်ပါနဲ့ခြေတော့ပြက်တာကိုလက်ဆောင်တစ်ခုလိုသဘောထားပါကိုဖိုးထွေးပေတူးရဲ့စကားကြောင့်ထိတ်ထိတ်ပြပြဖြစ်နေတဲ့ဖိုးထွေးဟာပေတူးကိုမျက်စောင်းထိုးကြည့်ပြီးခွေးထဲမှာပဲခြေပြက်တာလက်ဆောင်တစ်ခုဟုတ်မလားဟာခြေပြက်တော့ကိုဖိုးထွေးဘာမှမလုပ်ရတော့ဘူးလေတော်စမ်းမှပေတူးရအဲ့ဒီနောက်ဖိုးထွေးကစေးစရာကြီးကိုအသေးချာပြန်ကြည့်ပြီးကျုပ်ချီတော့ဘယ်နဲ့ဖြည့်ရမှာလဲစရာကြီးဟဲ့အောင်နေဘာတွေပြောနေရလဲမင်းကိုခြေတော့ဖြည့်ရမယ်လို့ဘသူကပြောလို့လဲစရာကြီးပဲခေါင်းညိတ်တယ်လေဟာငါခေါင်းကအမြဲတဆက်ဆက်ဖြစ်နေရကြာပြီအခုမှမင်းတို့ကကြောင်တောင်တောင်ကောင်းနေပဲကွာအဲ့ဒီအခါမှာဖိုးထွေးဟာစေးစရာကြီးရဲ့ခေါင်းတဆက်ဆက်ညိတ်တဲ့အကျင့်ကိုပြန်အမိတ်ရပြီးမျက်ရည်များလဲပြီးတော့တော်သေးတာပေါ့ဆရာကြီးဟာဆရာကြီးအကျိုးဆွေးတဲ့ယောဂါရှိဟာပျော်ရလိမ့်မယ်လို့ကျောင်းအရင်ကထင်ုံမထင်ထားဘူးဗျာဖိုးထွေးရဲ့စကားကြောင့်စေးစရာကြီးဟာသူ့ကိုမကြည်သလိုတစ်ချက်ကြည့်ပြီးပါးစပ်ကနေလဲပြစ်တောင်ပြစ်တောင်ပျော်နေပါရဲ့ဖိုးထွေးကသူ့ရဲ့မိခင်ပြုတ်ပေးထားတဲ့စံမြုံလေးကိုတောက်နေသူ့ရဲ့စိတ်ထဲမှာတော့စားကျင်နေတာကကြက်ကြော်ဖြစ်ပါတယ်မိခင်ကြီးအောင်ကြက်ကြော်စားကျင်နေလို့ပြောတဲ့အခါန
ne makan ibu, asa mama masanya bulu ta. Ajang piaca ne, sampiu sajai tai pare. Adi sampiu a, potui cina maci cenova. Tuye seite maro, cajong ato saja ne seita piane. Tado ma mige jiha, taro ma a, ciamo biyo sampiu kuda caiye ma. Potui, sampiu tau gue, asih ma alo lo ne ma. Ami, cajong cajong saja ne biya. Aku nilu le kau ni babi. Ni apa? Atau marari masanya di buhre. Di samyo temale, jatah babare. Di atai jepang ni kabiro saja na. Tanyi li jayin, tanyi li nesu po kau ni. Meyau, ngatama apya tui si diye. Apya apya ma sejjan sa. Kade bia, apa bai doale. Ni apa jangin ne doale. Da mi niyau, samyo tebakan ni lo shou ni zin. Taya emo go talare. Edi nao, po tuye amigo jibi, saka su lai paare. Aji, dine juan nao bai ma wapo ni ee bia. Aji wata chai da toa mi u la. He, hao ye la taya ye, ngaro ma cha mi bao. Take ba bia, lure ma onge, jau ka aji o aji la bio ra no. Era sui ngaa toa lai ume, nita nge jing o te cha ji tao. Sai cha aji, po tuye amiga. Tumma bongne jya basu tategu, kaumma bongnei biyo, eimo ka senwari. Edi nao po tui ka, taya ko jibi. Nga nima kaum piyama bi, wakale bongnei lo ne gwa. Seite jam ni ne, me balo chene sura tilo, ngaruwa sisi lai da. Eh, baro ngwa. Taya ha, po tui ime ko chachin mepi bi, wasi mongna ya, shui sura atane etu, me shi minang ma bi, แต่ตาใจดำยาโก้เชื่อมีอ้อไอหม้อโก้จะไหนมองโบถึงตาอีเน่ไปดูโลโก้ดูลายชาเร่พูดถึงก็ใจดำยาชูลายมองโบถึงโลโก้จีบีโอเอออันนี้บีเฮียงนี่บารีโร่ฮะไม่โน่โน่ไหนเอเซมาละเอเซมาอุบยาเจ้าก็ซื้อเสียจิโอไม่ทาระกูพูดถึงอ่ะใจน้องเนี่ยแล้วชาวเอเชียเร่กูพูดถึงเดียวเทนส่วนฉันเนี่ยมาสู้ลูกเจ้าจู่จู่บานเล่าใครเลยจ้ะ จ้าจ้ากูพูดถึงไอ้จ้าเอ้ยไม่รู้ว่าใจเท่าไหร่อยู่ไหนบีอ่ะบ้าลูกพูดเลยท่านเจ้าตัวไม่รีบอ่ะเจ้าตัวท่านเจ้ามาอากงเป็นเส้นทับบีบีเอาบ้าลูกซูมาสู้เลยลูจีรู้อ่ะใส่บุลูบ้าลาลาเจ้าจะยี่อ่ะว่าตามยาลูใส่โซบีอ่ะเปลี่ยนละมาเอ็ดีน่าตายยันเนี่ยมาบ่ถึงฮะพูดถึงกูจ้วยไหนบีเอ้ากูจ้วยช้าไหนบีอ่ะง่ายเอาตาใจเท่าเจ้าจะคุ้มสิเนี่ย ชอบเป็นเทรนด์สิ่งก็เจ้าก็เจ้าสร้างเอาไปทั่วกว่าตัวจ้ารอบไปชอบเล่นเล่นมาโรใจเท่าเนื้อลุงเองไงอ่ะเล่นเช้าเนี่ยตัวเย็นยันลมยาห์เห็นสามมุมมือสิบแค่ที่โยต้าไปเอ็ดดี้ลุงเองเล่นยามาโรอันนั้นที่อาพี่เจ้าตัวมาเจ้าเท่าพี่เจ้จำไม่มีเชื่ออยู่เท่ามาใจเท่าต้องดูมาไม่ใช่ตลอดหมดเจ้าเท่าพี่เนี่ยมีเชื่ออยู่เนี่ยมาโก้สูเร่ ตัวเย่พี่เทสเลี้ยงเนี่ยจุดจบอยู่ใจทั้งยาโก้ไล่ต้องเนี่ยเจ็บเพียบไปเอ็ดดี้ลุงเองเลี้ยงมาโรแต่ช้าตัวมีมาหูมองโบเทนูเพียบไปตัวกูมีเนี่ยช่วยเธอกับลุงมีหาเอ็งออดจีจีบีโอตัวจ้าดูแต่ชอบตัวมีกันเลยนู้นสั่งลูกตัวจ้าเลยเฮ้ยพ่อช่วยไม่รู้กันเนี่ยเป็นลูกพี่จ้าร้องฮะตัวเชิดารู้ตัวช่วยเลยจ้าร้องมาหูเปล่าเนาะไม่รู้กันเนี่ยเปล่าอย่าเรียกกันเนี่ยมาหูปู อากงใจเท่าดีเนี่ยมาตีบ่าวเปล่าบารีอยู่ท่านี่มาไม่ตีบ่าวมันน่าเบื่อเนี่ยใจเท่าจีมาต้องเนี่ยสุรามไม่ใช่หูเจ้าเองอันนี้ดีน่าที่เป็นสิ่งดีโอ้กังไปดูอ่ะจะแก้กูใจเท่ามาไปใครโยใครยังพี่เนี่ยบีบอ้โน้องเสือตัวเลยลูจีจะชอบหามองพ่อช่วยด้วยเอ็มแคนเข้มเป็นปงอ่ะตบหัวใจเนี่ยจ้าเลยพ่อช่วยกันเลยภาษาก็ตาตบหัวไม่จ้าเห็นสุนีเป็นไม่เมียน่ากันหรอ เจ้ากูเจนนี่เลยเจ้าอย่ามาลุงเอลิมยาเอ็คเมมูเน่เนี่ยจ้าเจ้าก็รู้เอ็งอ๋อพ่อกังนั่นเองเอ็ดดี้ลุงเนี่ยใจท้ากูสิเนี่ยพ่อช่วยอาเพย์มาบีลายาช่วยอาเพย์ท่านเจ้ากูช่วยลาวีเพื่อเจ้ท่านเจ้าช่วยเด็กเขาพ่อช่วยอาเชื่อกูเสียมีท่านสิเขามองพ่อช่วยมาท่านเจ้าเป็นเสียนี่อันยาสังจะเที่ยวพ่อช่วยเจ้าอย่างอากูแค่ท้าไปเลยเจ้พ่อช่วยเขา ตัวก็ยิ่งสั่นเลยตัวเองยิ่งเงี้ยเสียมีประมาณพี่นี่จ้าเลยมองโบ้เทนไปดูเนี่ยตาอีโรกูจะเอาจะเล่จีนี่มีบารีมองโบ้เทนก็ตัวก็เตะชาจีนี่
ဖိုးထွေးထံကနေချီးမိုးစကားဆိုလိမ့်မယ်လို့စိတ်ထဲမှာတွက်ထားတယ်။သူတို့ရဲ့စိတ်ထဲမှာတွက်ထားတာကိုသိတဲ့ဖိုးထွေးကတချက်ပြောင်းလိုက်ပြီးဟဲ့ရောင်တွေထမ်းရည်ကမလာသေးဘူးလား။ဘာပြောတယ်။အေးလေဘိုးထင်ရထမ်းတော့လာတာထမ်းရည်တောက်ဖို့မဟုတ်လား။ငါနဲ့တာယာကတော့တောက်လို့ရတယ်။မင်းတို့ကအချိုးပဲတောက်ကြားလား။အေးပါဗျာအေးပါမကြခင်အချိန်မှာတော့ထန်းတော်ပိုင်ရှင်ကိုတုံးကြီးဟာထန်းရည်တမျိုးနဲ့ကြက်ကြော်နှစ်ကောင်ချပေးပါရယ်ဖိုးထွေးကတော့ကြက်ကြော်ကိုမြင်တဲ့အခါဟမ်းမဆောင်နိုင်ဖြစ်ပြီးပေါင်တချောင်းကိုဆွဲဖဲ့လိုက်ပြီးတော့ပစက်ထဲထည့်လိုက်ရင်ကောင်းလိုက်တာကွာအမှန်အတိုင်းပြောရရင်ငါမင်းတို့ကိုစိတ်တူနေတာကွာငါအိမ်လာတိုင်းကြက်သားစားကျင်နေလို့မထီတထီလေးပြောနေတာမင်းတို့ကောင်တွေကဂယုမဆိုင်ခဲ့ဘူးအဲ့ဒါနောက်မှပြောဗျာအခုစစနလန်ထဆလူနာဖိုးထွေကတော့သူ့ရဲ့အိမ်မှာစံပြုတ်အမြဲတောင်းနေရမှအခုကြက်သားနဲ့ထမ်းရင်တောင်းနေရတဲ့အခါမျက်နှာမှာတော့ပျော်တပြုံပြုံရှိနေရဲ့ကျန်တဲ့သူများကတောင်းစားခြင်းစိမရှိသူ့ကိုယ်သာကြည့်နေပြီဟဲ့အောင်တွေစားကြလေဘာရင်းငင်းနေရတော့ရပါတယ်ကိုဖိုးထွေပဲစားပါဗျာမင်းတို့ကငါစားတာကြည့်ပြီးမျှော်နေတော့ငါမစားရတော့ဘူးကွာဒီတကောင်တော့ငါစားလိုက်မယ်။ကျန်တဲ့တကောင်မင်းတို့မျှစား။ဖိုးထွေးဟာကြက်ကြော်နှစ်ကောင်ရှိတဲ့ထဲကတကောင်ကိုသူစားပြီးကျန်တဲ့တကောင်ကိုမောင်ဘိုးထင်တို့အားစားခိုင်းနေပါရဲ့။အဲ့ဒီအခါမောင်ဘိုးထင်တို့နဲ့ကျက်တကောင်အားဝေးမျှစားတော့ပြီးနောက်ဖိုးထွေးကိုကြည့်ကပေတူးမှစကားဆိုပါရဲ့။ကိုဖိုးထွေးစားလို့ကောင်းလား။ကောင်းတယ်ကွာ။မင်းတို့တကယ်အလိုက်သေးတဲ့ကောင်းနေပဲကွာ။ရပါတယ်ဗျာ။စားစားပြီးအိမ်ပြန်ကြရအောင်လား။မင်းတို့ငါ့ကိုဒီလောက်ထိဂယုဆိုင်မှန်မှန်မသိဘူးကွာ။ဘာပဲဖြစ်ဖြစ်ငါအကျဉ်နဲ့တည်းငါ့ကိုမေးထိုးမိရမင်းတို့ရဲ့ခင်မင်မှုနဲ့ငါ့အပေါ်အလေးထားမှုကိုသိလိုက်ရတာပဲ။ငါအကျဉ်နဲ့တည်းဖိုးထွေးကတော့အမှန်တကယ်ခံစားချက်ကြီးစွာနဲ့မောင်ဘိုးထင်တို့အောင်စကားဆိုနေပေမယ့်ကျန်သူများရဲ့မျက်လုံးများဟာမလုံမလဲဖြစ်နေကြတယ်။အဲ့ဒီအရာကိုတော့ဖိုးထွေးသတိမထားမိပါ။အဲ့ဒီလုံနဲ့မောင်ဘိုးထင်တို့ဟာဖိုးထွေးအောင်ကြက်ကြော်နဲ့ထမ်းရည်တိုက်လိုက်ရင်ငဲ့နေတဲ့ဖိုးထွေးမှာတော့မဟာတရားတောက်ပြီးအမူးလုံငါရှိနေရဲ့အဲ့ဒီအခါတာယာကဖိုးထွေးကိုဂုံးပိုးပြီးအိမ်ကိုလိုက်ပို့ရတယ်ကျန်တဲ့သူများကဂျိုင်းနောက်များကိုထမ်းမိလိုက်လာတယ်ဖိုးထွေးရဲ့အိမ်ရောက်တဲ့အခါဖိုးထွေးအဖရွာလူကြီးကတတီတီနဲ့ကြက်ခေါ်နေရဲ့ကြက်ခေါ်နေစဉ်ကြက်ကမလာတာယာမှဖိုးထွေးကိုဂုံးပိုးပြီးမောင်ဘိုးထင်တို့သာရောက်လာကြတယ်အဲ့ဒီနောက်ရွာလူကြီးနဲ့သူ့ရဲ့သားတော်မောင်အမူးလိုမီအိပ်ပျော်နေရကိုကြည့်ပြီးတော့ဟေးဟဲ့ရောင်တွေဖိုးထွေးဘာဖြစ်တာလဲမသိပါဘူးဗျာထန်းတော်ကိုဂျိုင်းတော်တွေနဲ့ရောက်လာတာပဲပုံရောက်တော့ကျုပ်တို့တောက်နေတဲ့ထန်းရည်ဦးပေါ်လဲကြပြီးတော့မေးသွားတာပဲဟာကွာကြက်ပြောင်လို့စိတ်ညစ်နေရတဲ့အထက်ဖိုးထွေးတာဖိုးထွေးရွာလူကြီးကသူ့ရဲ့သားတော်မောင်အောင်အတော်စိုးရိမ်နေတယ်ထန်းရည်အနက်များလှိုင်းလှိုင်းထနေပေမယ့်တာယာပြောသလိုထမ်းရည်ဝိုင်းပေါ်လဲကြတာကြောင့်ထမ်းရည်များဆိုရာဖြစ်မယ်လို့တွေးပြီးဖိုးထွေးအောင်အိမ်မောဝိုင်းပြီးတော့တင်လိုက်ကြတယ်။အဲ့ဒီနောက်မောင်ဘိုးထင်တို့ကဂျိုင်းတော်များကိုရွာလူကြီးရဲ့အိမ်အောက်မှာထားခဲ့ပြီးအရှုံရှုံနဲ့ထွက်ခွာသွားကြတော့တယ်။ကျုပ်တို့ကိုဖိုးထွေးကိုဘလို့မျက်နှာပြရမလဲ။အခုချိန်ဆိုသူ့အဘရဲ့ကြက်နှက်ကောင်ပျောက်တာသူ့တီးလောက်ပြီ။ဘိုးထင်ရငါတို့အိမ်ကကြက်တွေကတားမှမခွဲသေးတာ။ตาคว่แปนတော့เลยอุ่นนี่ล่ะกว่าลุตาဆိုတော့ตู้เองก็แจ่เป้ရှိတာอ๋อตีจิมมาเลยตีมาบาตัวอ่ะตะกองลงซ่าราง่ารัวอ่ะ4ยอมมาตะกองซ่าราตูซ่าราเหมียเลยแจ่ตะกองลงอโยเป้จั่นเลยง่าพี่โพถွှ้นโพ่วินเนี่ยเราทิ้งนี่ล่ะเอ้ยเผียลุมะมาเด้แท้เย็นเลยตูตี้หยอดแท้ตอกตาตะมูรองกုံเนโพถွှ้นมาบาเด้มောင်โบเทนโนอภွေหายำเมเนี่ยแท้นด้อโกตวาดในอาจารย์อ่ะဖောက်တဲ့ချနေကြတယ်။အဲ့ဒီအချိန်သူတို့အနာကိုမိကျော်ရောက်လာတဲ့သူမရဲ့လက်ထဲမှာပကံလုံးတစ်လုံးနဲ့ဖြစ်တယ်။မိကျော်ကဘိုးထင်အနာကိုလာပြီးဘိုးထင်နေဖိုးထွေးစီသွားမလား။ဟိုလေးမသွားလို့မရဘူးသွားလိုက်။ဒီမှာဖိုးထွေးအတွက်ကြက်သားဆံမျိုးထည့်လာတယ်။ပြီးမှငါအိမ်ကိုပကံလာပြီး။ဟိုလေးကျုပ်ကတခြားသွားစရာရှိရဲ့။ငါပြောထားတယ်နော်။သွားဆိုရင်သွားလိုက်။ဟုတ်သားပဲဘိုးထင်ရ။ตั้วไล่ซ้ํามามีจ้องอ่ะเสดนาเนี่ยลาโปดาตู้บ่าตาตู้ตั้วโปบ่าล่ะเปียแห่อะกองง้าแมงกะลีเฮ้ลูกฤาดีอ้ายนี่ยินหนองจ้องเหมี่ยวนี่จ๋า
Ngata po tui si tua pe lu aro. Po ha ma ri ga, she kha da e ten tong ne cha ma, yo yo, sha ma she ne, akku tua lai. Mi cha ka sot lo ni ra mo, san piu pa kai ngô shu ga, ma tua chen ne, po tui ma ro, po tui e ngô, che u le lai pa ro ri. Mang po tui ga, mi cha pi re san piu pa kai ngô shu vi, po tui e ngô che u le pa ri. Jian ne du miya ma ro, mi cha ne e tu shi pi, tu a ji ni ri. Mi cha ma, tu go shu mi ro, Portree are Sam Yo Dwapo Kanjele, Tuti Bari. Me John Matiaga, Doroha, Portree are Jajo Juejimi, Portree ye apart, Shalu Jiye Udon Jamati Nagango, a little be Juna Jenja, Eddie Ingo Doyama, Shilene Jim Piabari. Bomasoino, Tai Ine Bidu, Do now Lama Piadoli, a good to go not Niamaro, Doroye Theory, Doro Madua, Mejanke Etema, Mount Portree Dio. พอทรีเอไอวายวาโกชาวลารีตูไอเนเตมีโดมะเวเมไอวาอะชิมาชะเนบีไออัมมาเตยะกูเรอะเฉิงทีเจ๊ชานีฮันชุยชวาลูจีจองมองโพทรีโนเลจ่มีตวาบีสุราเมตีเตบูโลชูซาไลบีไอวาแทวนลาไลเตชวาลูจีกาโพทรีโกเมนาเนเฮ้โพทรีปะแกนลงจีเนบาลาลุจาเลปีโดเมนูกองเนจ้ายจองงากูไอมาทาเกราอเอราบาตะบอเล บาดบอมาหมอบาบาจีอ่ะกูโพถุยกูจ้ายดอกอเล่เล่เนี่ยต้องหมู่บางาตากะตะตะหลอจ้ายดอกเนี่ยเนียเราไม่รู้เมนูเทนี่ล่ะตะแกกองนี่สกามะสะเมงาจ่มาจีนักกองตื่นติล่ะมะนี่เรียเปี่ยวนี่ล่ะมะตื่นอูบาจีบาจีอ่ะจ่พ่อมามะท้าล่ะไอ้ดิรอจ่พ่อน้าไล่ตั้วล่ะเนมาบ่มะห่อล่ะบ่อะเหมียซงตั้วเองงาอิ่มเป้กะเตี้ยงจ่พ่อสิไปตั้วล่ะวะ อะคูว่าอซาหนาวไม่ตรีอ่ะตะเก้เจ้าเมียวก้าวหนีกว่าเข้าจ้อๆก้าวหนีป่ะจีตาจ้อๆก้าวหน่าเลยกว่าเจ้าเมียวเปียวบ่าเลยโหนี่ก็บ่าจีโดเอ๋ยสิต้อจ่องตะกองตรีเลยเนาะเอ้อล่ะเจ้าเมียตกตั้วล่ะไม่ติดอูเอ๋ยกว่าตั้วๆเอ๋ยหมอมาเมโกเนี่ยเมอี้สิเอ๋ยมองโพถิงอ่ะชวาลูจีก็ควีนเปียวไล่ตาเนี่ยตะเพียงตะแจ่ชะกองเอ๋ยหมอโกจัดตั้วเลยบ่าเลยเอ๋ยหมอช่องแต่ค่ะ พอทรีโกแซมเปียวจ่ายนี่เลยอี้กูว่าตรีไล่ชะเลยเอดีนาพอทรีหาจะโคท่าราโกตะดิท่าไม่ยันชีบีญัตนาเต็มจีอี้ก็รอแซมเปียวบกันลีไก่ท่าเยมาบกันลงโกไก่ท่าเรมองโพถิงอาสกาโซบาเรโพถิงบกันเนี่ยบารีลาโปราโรเนกูอ่ะแซมเปียวไว้เตอะมะเนี่ยเมนูนอกไล่ปิ๊ดบ่าซ่าเลยไม่ติดอูเนมะก้องเปลี่ยนผิดตัวราแซมเปียวบาเวอี้อ่ะ เนี่ยน่ะมาตามไม่ยาพี่นี่เป็นไหมแซมเปียวลาโปเรลูไม่เทนท่าเรียพอจุยฮะแซมเปียวสุเรมังโปเทนเปียวสกาเจ้าเนี่ยน่ะไม่เว็บีแซมเปียวสุเรเปียยูตัวเฮียไม่โน่แซมเปียวก็งาไม่เปียวเจแซมเปียวเรากล้ามาไม่เข้าหูงาไม่เปียวเจเจแซมเปียวเราไม่ต้องเชน่ะไม่โน่แซมเปียวต้องกูไม่ต้องเชนเปียยูตัวพอจุยเอสกาเจ้าไม่เกี่ยงเจพี่ตัวฮะมังโปเทนกูอาหน้าตัวบีเนี่ยที่เดียวใจไหม เนี่ยกูว่าเปล่าเลยเอลูเว่ตู้อุบาลูเว่โดโทอุบาเปล่าละชาบาร์เอชิลี่อ่ะเจ้าก็บ้ามันไม่พี่บ่าวตู้อัดจ้วยสูบีแซมเปียวเลี้ยวเตะชาเปียวเจ้าสีกูไม่เย่จะเย่ลี่เนี่ยลาบูชาเร่เอามามีจ่อเว่ตั้งนานเลยเปล่าเจ้ากูพอทรีเปล่าเลยสกาเร่เปลี่ยนเปล่าอย่างเนาะตู้เตะกูเว้นเนี่ยตัวมาเอชิอ่ะมังบูทรีเอสกาเจ้าพอทรีเปล่าเปล่าตั้งเลยพี่ตัวบีเอ้ยเอ้ยโพเทนเซียแซมเปียว เมียเมียตัวบีเราอยู่ไม่บ่าวเจ้าไปด้วยซาลาบีอาณาบีเราไม่ใจเดาต้องเมลูไม่ด้วยบ้านเนี่ยเจ้าเปลี่ยนอยู่ตัวบีเราอามามีเจ้าเปลี่ยนไปไล่บ้าไหมคุยได้มาไหมกระโจมีที่กางหัวเจ้าลงมีเราไหมเปล่าเมียเมียอยู่ไม่บ้าต้องเช่นนี้ไหมไอ้ที่กางจะไม่เล่าเนี่ยพอทรีเอพี่เปลี่ยนนี่เดี๋ยวปงเซนเจ้าไอ้ที่กางมองโบทรีเอเปลี่ยนโลจีบีโบทรีนี่กูว่านี่กางหน้าบ่าวผู้ สามเดือนเนี่ยอยู่แค่งาช่วยมาเลยปีเดียวสามเดือนกูงาตาแต่สักคนนั่นเนี่ยจ้าเจนเจนไม่เปลี่ยนเดียวชีสาหรือบารีชาหนีไปละไอ้ชีตาเจ้าไม่ตีบุล่ะไอ้ชีตาก็เจ้าอยู่ตาตาลีกันเลยละไอ้มามีเจ้าใจหนีอาเปล่าเข้าป่ะไอ้เชนุยอะไรไอ้กงมีอะไรจ้าโบทีน่ารู้กันทว่าหนาบีจ้าไปไหมงารู้มีลงเทมารอแค่ลีบีไอ้ชีเอสก้าเจ้ามองโบทีฮะเจนเนี่ยหนีไปบารี เป้เป้ว่าชีลูจีลุงเอ็มยาฮะนั่งลงตาจีลาเร่เบจ้าวนั่งลงตาจีลาเร่ลูกเจ้าอยากทะเลสุรมังโบเจ้า
တကောင်ကျွလိမှုတန်ယောစင်ရှိကြတယ်။သူတို့အလုံးတန်ယောစင်ရှိသလိုမောင်ဘိုးထင်ကလည်းသူတို့အလုံးကိုတန်ယောစင်တွေ့နေမိပါတယ်။သူဟာပေးပင်းရွာမှလူတယောက်တည်ဆုံသွားရတိုင်းမိသားစုနေသူခံစားရတယ်။ကိုပြုံးသေးစင်ကလည်းသူအတော်ခံစားရသလိုကိုကြီးအေးနဲ့မကြသောအချိန်ကမှဆုံးပါသွားတဲ့ပေတူးရဲ့အပဦးတန်းလိုက်တည်ဆုံတဲ့အခါလေသူ့ရဲ့မိဘတယောက်နဲ့အကိုကြီးများဆုံရှုံရတဲ့ကဲတော့ခံစားရရည်အဲ့ဒီလိုတွေးတောနေစဉ်ဖိုးထွေးရဲ့အတန်ကသူ့ရဲ့အတွင်းစကိုပြတ်တောက်သွားစီတော့ရည်ဘိုးတင်ပကံကြီးကိုတနေကုန်ကြိုက်ထားအောင်လို့လားဩဟုတ်တာရော့ရော့မောင်ဘိုးတင်ကစံပြုတ်ပကံအောင်ဖိုးထွေးရှိချပေးလိုက်တဲ့အခါဖိုးထွေးကသူ့မိခင်စံပြုတ်ပကံထဲမှာဇုံးကိုယူပြီးမိချောရဲ့စံမြုပ်ကိုတောင်းနေရည်အဲ့ဒီအခါဖိုးထွေးရဲ့မိခင်ကအမလေးတော်တော်ကောင်းနေသားငါတို့လင်မယားဘောအအတွက်တော့ရင်လေးတယ်အမေရဲ့ကျုပ်ကတားမိုက်မဟုတ်ပါဘူးဗျာအဘနဲ့အမေရဲ့စေတနာတွေကိုနားလေပါတယ်ပြီးတော့မိကျောကလည်းဟောဟောရံရံမဟုတ်ပါဘူးသိပါတယ်ငါကမိကျောနဲ့ဆိုရင်သဘောတူပြီသားဖိုးထွေးပြောတပြုံပြုံနဲ့စံပြုံတောင်းနေတာကိုကြည့်ကောင်မောင်ဘိုးတင်စိတ်ထင်အတွေးပွားမိပြန်နေသူတွေးနေတာကတခြားမဟုတ်ခြေတော့မိထိုးခံရတာကိုကျင်းနဲ့နေတာလားလို့ဖြစ်ပါရဲ့ပြောရအောင်မေဖိုးထွေးဟာသုံးရခြေတော့ကိုမိထိုးမိတာကကျွဲ့လေသွားရင်သူ့ကိုယ်သူပြန်ထိုးမိတယ်လို့ဂျွာသားများအောင်လိန်ပြောထားတာဖြစ်ပါရဲ့လိန်ပြောရခြင်းအကြောင်းမှာတော့မောင်ဘိုးထင်တို့အောင်သူတို့ရဲ့မိဘများနဲ့တခြားဂျွာသားများအပြေပြောမှဆိုးရကြောင်းဖြစ်ပါရဲ့အဲ့ဒီနောက်ကုံသွားတဲ့စံပြုတ်ပကံအောင်ဖိုးထွေးရဲ့အမေကမိဖို့ကြောင့်မှသွားစေးဖို့နေရာမှထားလိုက်ပြီဘိုးထင်အကြီးပကံလေးစေးပေးလိုက်အောင်မေခဏဆောင်ဟုတ်ကဲ့အကြီးထွန့်သွားတဲ့အခါဖိုးထွေးကမောင်ဘိုးထင်ကိုအနားကပ်ခိုင်းပြီးဟေးအောင်မီးကြော်လေးကငါ့ကိုဘာမှလိုက်သေးလဲထွေထွေထူးထူးတော့မမပါဘူးအေးပြောဘာမှသေးလဲကြောက်ကိုတော့အထွေထူးမမပါဘူးကိုဖိုးထွေးမာတော်ပြောစမ်းကွာမင်းရလေငါအပကြက်နှက်ကောင်မင်းတို့တုတ်သွားတာကိုငါကမသိကြအောင်စောင့်မေးမေသေးကြရဲနော်အေးပါကွာသေးကြပါရဲအမမိကျောကမှားတယ်ပြောစမ်းပကံကိုယူပြီးတော့သူ့အိမ်ကိုပြန်လာပို့တယ်ဗျာအဲ့ဒီစကားကြောင့်ဖိုးထွေးကမျက်လုံးပြူပြီးမောင်ဘိုးထင်အောင်ကြည့်နေတော့ပါတယ်မောင်ဘိုးထင်ကစံပြုတ်ပကံကိုပြန်ပေးဖို့မိကျောအိမ်မက်ကိုပြန်မိထွက်လာတယ်မိကျောရဲ့အိမ်သားရောက်တဲ့အခါမိကျောနဲ့အတူလှရင်နဲ့မေလာတို့ကဟင်းပကံလေးမြကန်ပြီးလန်းရှောင်းနေကြတဲ့အဲ့ဒီနောက်မိကျော်ဟာသူ့ကိုတွေးသွားတဲ့အခါမှာတော့ဟဲ့ဘိုးထင်ပကံလာပို့တာလားငါတို့ကြီးတော်အေးအိမ်ကိုဟင်းသွားပို့လိုက်အောင်မေကြီးတော်အေးကမကြမ်းပါဘူးလို့ကြားလို့ကိုကြီးကြည်အမေလားဟုတ်တယ်ကြီးတော်အေးခမသူ့သားကြီးဆုံးသွားပြီးကကြမ်းမကြီးတိတ်ကောင်းတာမဟုတ်ဘူးအဲ့ဒါဆိုရင်ကျုပ်ပါလိုက်လို့ရလားအမမိကျော်ရတယ်လိုက်ခဲ့လေအပြန်မပကံငါယူသွားလိုက်မေအဲ့ဒီနောက်မောင်ဘိုးထင်ကမေလာရဲ့ဘေးကနေရှင်မိလမ်းလျှောက်ပြီးတော့ဂျီတော်အေးရဲ့အိမ်ကိုတွားကြပါတော့ရီမကြခင်အချိန်မှာဂျီတော်အေးရဲ့အိမ်ကိုရောက်ရှိပြီဖြစ်ပါရီသူမကပြောင်းမှုစေးပေါ်လေးကြီးကိုဖွာရှိုက်ပြီးကိုကြီးလေးကျင်ကန်လှုပ်တဲ့တရက်ပင်အောက်မှာရှိနေတဲ့ဒိုက်စင်နဲ့ရံမာတို့ကိုကို့ပြက်မှာထိုင်ပြီးငေးကြည့်နေရဲ့အဲ့ဒီနောက်မိကျောတို့လာတာကိုမြင်တဲ့အခါမိကျောနဲ့လှရင်တို့ပါလားလာလာဟောကိုကခလေးနှစ်ယောက်ကဘသူတွေလဲ။ကျုပ်ဘိုးထင်လေ။ကျမမဲလာလေကြီးတော်ကြီးရဲ့နေတော့တော်တော်ထွာလာကြတာပဲ။ဘာတွေလာလို့ကြတာတော့။ကြီးတော်အတွက်ဟင်းတွေလာပို့တာပါ။အိုးကွယ်ကတိကထများအောင်ကွယ်။မများပါဘူးကြီးတော်ရဲ့။ကျမရင်လည်းမကောင်းဘူးလို့ပြောတယ်နော်။လှရင်ဟာအကြီးပြုတ်ရဲ့ဘေးမှာထိုင်ပြီးပြောလိုက်တဲ့အခါသူမဟာပြောင်းမှုစေးပေါ်လေးကြီးကိုတက်ရှက်ဖွာလိုက်ပြီးငါအသက်ရှင်နေတာအပေါ်တကူလို့ခန်းစားလာရတယ်။အရန်သီးတက်လိမ့်မာတဲ့ငါသားကြီးကိုမှဘာလို့သင်မင်းကအရင်ခေါ်ရတာလဲမသိပါဘူး။သူ့အစားအရေးတောင်လိုက်သွားခြင်းမီတော့လေကွယ်။ကြီးတော်ရဲ့မတွေးကောင်းတာတွေမတွေးပါနဲ့။ထမင်းစားရအောင်ကျမထမင်းသွားခူးလိုက်မယ်။နင်းတို့လူလွဲပြီးငါ့ကိုဟင်းတွေလာပို့နေရထင်နေ။ငါကကြမ်းပါပါတယ်။မကြမ်းပါတာကမပြုတ်မဟုတ်လား။သူတော်တော်နေမကောင်းဖြစ်နေတာ။အကြီးပြုတ်စီလေသွားပို့မှာပါဒါကကြီးတော်အတွက်လာပို့တာတာတို့ပါတော့တာတို့တာတို့ပါကြီးတော်အေးက
มีจอรัวซูมยาเป็นนี่รบารีเอดีน่าหลายนัวจีโร่เอโก้โน้ตเซบีเนมกับพี่นี่เลยยิบอยู่เองโอ้สะตัวโบเอเชนเชนเปียวโซนี่จารีปรีดมยาเฉยอะคุณเทนเซบีเคเรสันลันนิการอ๋อสายเสียงมอเตอร์สันเชต้าจารีเอาเล่นโปรเทนี่นั่นลงน่าจีดูมยาสุรีสันลันนี่สะสมโอเทนเซบีเคราพี่บารีนอกจากมาปรีดมยาอารมณ์จ้ะ เป็นลูกสาวของลีรีโก้เดินเสบียตัวอมเลสุรากูสามีอาเป้น่าเสียโมจวบเพคองย์นอสันไลปารีน่าเสียอาเป้เข้าใจปริตติยาสีแดงโอเดินสู่ทูเบจิชิวาเรชิปริตติจุยอาลงเน่นอกจากฟิตโยลิมาเลยยันเล่บีโร่ส่งตัวจะมาเรชิ